ဟာငါတို့ကဟာသူတို့လိုရင်တာပေးလိုက်ရင်ပြီးသွားမှာပါကွာဆိုရင်အဲ့ဒါခင်ဗျားတို့အဲ့လိုတွေးရင်တော့အိမ်ကမိန်းမမပါသွားမယ်နော်မှာအစ္စရေးဝန်ကြီးချုပ်နေတန်ယာဟူကအဲသူ့ကိုဟာမတ်စ်တွေအဲ့လိုလုပ်တဲ့အချိန်မှာချက်ချင်းသူရဲ့တပ်မတော်ရဲ့အယံအင်အားချက်ချင်းခေါ်လိုက်တာခေါ်တော့အစ္စရေးကလည်းတိုင်းရင်ချင်းတဲ့စိတ်ရဂျူးတွေကလည်းပြင်းထန်တော့ဟုတ်ကဘာအရေးအားမှရောက်နေတဲ့အစ္စရေးတွေကဂျူးတွေကလာပြီးတော့မှဒီအယံအင်အားပြည်စရင်ဝင်ပြီးတော့စရင်ပေးသွင်းတာပေါ့အဲ့မှာအယံအင်အားစုဆောင်ပါညာတင်နန်းပေးပါညာဒီလိုမျိုးအဲ့တော့ကျွန်တော်တို့ရဲ့နိုင်ငံရဲ့အခြေအနေကဒီနေ့ကတမတော်အင်အားရှိတဲ့မရှိဆိုတာကိုကျွန်တော်ကဘာမှမပြောလို့ရှိတာဖြစ်မရှိတာဖြစ်ဒီနေ့ကျွန်တော်တို့ကရင်ဆိုင်ရမယ်ဒီနေ့ဥမာရန်သူကဘာကုန်လဲခင်ဗျားတို့တောင်ကြီးတောင်ကြီးလေအဲတောင်ကြီးတောင်ကြီးလိတ်ကလေးခင်ဗျားအစိမ်ုံနဲ့လောက်တာကျွန်တော်တို့ကအဲ့ဒါကိုတစ်ခုခုနဲ့တားဆီးကာွယ်ကိုအစိမ်အကန့်ဒီအဟုံကိုကျွန်တော်တို့ဒါကိုလောက်အောင်နော်မလောက်ရင်ခင်ဗျားတို့အဲ့ဒီရဲ့အစုံညာဦးရခင်ဗျားတို့ဘယ်ထိရောက်လာနိုင်လဲဆိုတာခင်ဗျားတို့ကိုယ်ကိုစဉ်းစားလေအချိန်ကြီးကျွန်တော်တို့ကအဲဒီဓာရီကိုခံနိုင်တဲ့အင်အားလေးစုဖွဲ့ရမှာပေါ့ဗျာနော်စုဖွဲ့ဖို့တွေးဝင်နေလို့မရအောင်တွေးဝင်နေလို့မရအောင်ဒီအချိန်မှာခင်ဗျားတို့တွေးဝင်နေလို့မရဟာငါတို့နိုင်ပါတယ်ငါတို့ရပါတယ်ဟုတ်လားဒီလိုပုံစံမျိုးနေလို့လည်းမရအောင်ဟာငါတို့ကဟာသူတို့လူရင်တာပေးလိုက်ရင်ပြီးသွားမှာပါကွာဆိုရင်အဲ့ဒါခင်ဗျားတို့အဲ့လိုတွေးတော့အိမ်ကမိန်းမမပါသွားမယ်တဘောလေးပေါက်ကြအောင်နော်ဟာဒီကောင်းလေးလိုချင်တာငါတို့ပေးလိုက်ရင်တော့အဆင်ပြေသွားမှာပါဆိုခင်ဗျားတို့အိမ်ကမိန်းမမတောင်းသွားမှာနော်အဲတော့အဲ့လိုတော့ရှိတယ်အဲ့ဒါတော့တဘောပေါက်ဖို့တော့လိုတယ်ဘာကြောင့်လဲဆိုတော့ဒါကကျွန်တော်ခင်ဗျားတို့အမားလေးပြောနေတာမဟုတ်ဘူးနော်ဒီအဆင်ကတော့အဲ့လိုဒီတိုင်းနှိုင်းလို့ရတဲ့နှိုင်းတဲ့အဆင်တော့မဟုတ်ဘူးဟိုးကျွန်တော်တို့ရဲ့ဒီနော်ဟောကွာဒီဟို1926ရာစုပေါ့ဗျာဒီလိုခစ်ကဘယင်းနေပေါ့ဗျာနော်ဘယင်းနေဟုတ်လားတတိုင်းတပြည့်ဒီလိုမျိုးစစ်ခင်းကြလို့ရှိရင်စစ်ဆုံးရင်စစ်နိုင်တဲ့လူကသူ့မိန်းမတွေပါတယ်ကောက်ယူပါသမီးတော်တွေပါတယ်အကုန်လုံးပြေချပါခင်ဗျားတို့မသိပါလားအေးသဘောပေါက်အောင်နော်အေးဟိုသာနောက်မှခင်ဗျားတို့ဟိုသူတို့လိုချင်တာပေးလိုက်ရင်ရပါတယ်ကွာဆိုရင်တော့အဲ့ဒါခင်ဗျားတို့အိမ်ကမိန်းမတွေရောသမီးတွေရောခေါ်ပြီးတော့မှသိတယ်မဟုတ်လားပါလုံးလဲဆိုတာခေါ်ပြီးတော့အလားပြားရမယ်တော့မထင်နဲ့เนาะလုံးချင်ရလုံးပြီးတော့ကြမ်းတိုက်ခိုင်းနေမှာပြဿနာတက်မယ်ဆိုတော့ကင်ဆာကိုဆရာကိုလည်းမပြောက်ပါเนาะခွေးယူကြိုက်တာကိုခင်ဗျားတို့ဂါထာမန်နေလို့တော့မရအောင်လုံးသိတာကိုအချက်ရတန်ဖို့ရှိတယ်အကွာကိုမတွေးခေါ်နိုင်ဘူးမကြံစားနိုင်ဘူးကိုကအဲ့လောက်အခြေသွေးမမိဘူးဆိုရင်စက်ပြဒနာမရှိဘူးသူများဘယ်လိုလုပ်လဲကောက်ကြည့်လိုက်မိတ်တူကပေါ့အတုခိုးတယ်လို့ခေါ်တယ်နော်ကိုကကိုကမဟိုတီထွင်ကြံစားမဆန်းသက်နိုင်ဘူးနော်ကိုက create မလုပ်နိုင် innovate မလုပ်နိုင် innovation ဘာလို့မဖြစ်ဘူးဟာလား innovate မလုပ်နိုင်ဘူးဆိုရင်အဲ့ဒါဆိုဘာမှမလုပ်တော့မိတ်တူပဲကူနော်အတုခိုးပြီးတော့အကုန်လုံးပုံတူကူချပုံတူကူချရဲ့ခနေ့အမှတော့အစ္စရေးဝန်ကြီးချုပ်နေတရားဦးရဲ့ကိစ္စကိုသူ့ရဲ့စစ်အင်အားရဲ့ဘယ်လိုစုရအောင်ပုံတူကူရမယ်အစ္စရေးဝန်ကြီးချုပ်ကခင်ဗျားသူဟာမတ်စ်ဒီဂါဇာကမ်းမြောက်ကိုဘယ်လိုကင်တွေသွားလဲဆိုတာခင်ဗျားတို့ဂါဇာစစ်တီးကိုဟုတ်လားဘယ်လိုကင်တွေသွားလဲဘယ်လိုစစ်ဆင်သွားလဲခင်ဗျားတို့ကြည့်လေနော်ခင်ဗျားတို့မှလည်းရှိတာကတတ်မတော်လေနိုင်ငံအရှင်းရှင်းတတ်မတော်နာဝါလိုအစည်းအဝေးကြီးချုပ်ကသူ့ရဲ့အရန်အင်အားတွေချက်ချင်းစုဖွဲ့တယ်လို့ခင်ဗျားတို့ခရင်စုဖွဲ့ရမယ်နော်နိုင်ငံတော်ပြည်သူကိုအခြေအနေအမှန်တွေပြောပြီးတော့မှတိုင်းပြည်မှာအမျိုးချစ်တိုင်းပြည်ချစ်တဲ့ပြည်သူတွေအများကြီးပဲဟုတ်လားတောက်တခေါက်ခေါက်နဲ့ဘာလို့ရောက်လို့ဘာကန်ရမှမသိဘူးခင်ဗျားတို့အစီအရဥဆောင်လိုက်လူတွေကလည်းဘာဟိုသိတယ်မဟုတ်လားဒီအားတွေကိုဘလို့ရရရမှလည်းမသိဒီလိုမျိုးတွေဖြစ်ကောင်ဖြစ်နေနိုင်အချိန်ဆက်မမိတာပေါ့မမိတဲ့အခါမှာကျွန်တော်ပြောချင်တာခင်ဗျားတို့အခုအရန်အင်အားတွေဆက်စပ်ကြပေါ့ခုနကတော့လို့စကားနှလားနဲ့ပြောရမှာဗောတိုင်းပြည်ရဲ့အခြေအနေပိုင်နေနေမြေတွေမဆုံးဆုံးမှုတတ်မတော်ကတော့ဟာလားအင်အားရှိသမျှအခုခံကာကွယ်နေတယ်အဲ့တော့နိုင်ငံတော်ကာကွယ်ဆောင်ဆောင်ဖို့ဆိုတာကတတ်မတော်မှာလည်းတာဝန်ရှိတယ်ပြည်သူတွေမှာလည်းတာဝန်ရှိတယ်ဒီလိုတာဝန်ရှိတဲ့အတွက်ယနေ့နိုင်ငံတော်ရဲ့အခြေအနေစစ်အခြေအနေက
อ่าตามอยู่กับเวสังสารบุตรแต่เมื่อมาเอ่ยบอกอาเปียดาอย่างนี้อะไรลูกอะไรอะไรลูกมาตามอยู่ชิดแต่ยูเรนในงานอะไรลุงเอ๋ยยูเซติดีกว่าซาเดชิบอ่ะอยู่เอ๋ยบอกเบาสมบูรณ์เนาะจนเราเลยป่าเนาะอะไรอ่ะอ่าตามมีมือเยอะชนะตาบอดฮาเลียวเนาะตามอยู่กับเวเรนี่มาเอ่ยป่าเวไนเน่ป่าเวไนบุตรอะไรแต่สายเป็นลูกลูกเสียงเป็นตัวมีดอกเป็นลูกลูกตามอยู่ ก็ลายลูกเสียงเอ้าโอ้ดูเขมยารู้เอ้ามาอาจารย์น้องเล็กเว้ยแม่ตุ้งเล็กเว้ยแม่ตีลมยุริเขมยารีลามเอ้าเขมยารู้อะไรก็ยุชิยามยุชิยามเนี่ยอะไรแต่ละเราตีนาบีฮุนาโรตันนับโชคารุทุกเราบ่าวในบ่าวในเนี่ยอาศัยเยอะเกินมาอะไรเขมยารู้ตาลุยจารีเนาะไอเดียมาเขมยารู้ลาลาสิเดียี่ดุสิเดียเนี่ยเจ้ามาเต้าเต้นเนี่ยมิวเซอร์ดีดีชาปัญญาลูกเดียวเต็มโรยังยังนารัว อยู่อะไรก็ยังทารีบอบยาเขมยารู้ทารีบอบเอ็มเชิงขึ้นด้วยเนาะทารีจะนัวใจตรงชินเนาะเอ้าไปดูว่าพี่มาพี่เนาะโอ้โหทวีบารุดีลุนดิลุเชมีบารุดาพี่ว่าไม่เชิงเขาดีใช่ไหมเออก็ร้อนแต่มุ่งเสียจะนัวสิลงยิ่งพูดเวลูเลยสิมันข้างเวมูเดมันกันพูดเวลูเลยเนาะเดี๋ยวอาเปียบโยนี่ยามไม่เชิงเขาดีใจอะ มาอะไรมาอะไรแต่ไปบ่เนาะดาริยะตัวนุ่มทำไมมาแดงเราตัวนุ่มคิดตัวมาบ่ที่ประตูเวรีเจอะไรเออมาเตยุกีมีตัวชื่ออะไรนาราที่ฮาปตีมีตัวแต่เตยุกีมีอะไรเนาะเตยุกีมีเพื่อที่เราเวมาแดงติงเงี้ยนะเนาะไอ้ที่นั่นเราเซนจูเซนโซยันเตยุกีมีมาหูเตยุกเตยุกลามีบ่เตยุกก็ตัวดูเตยุกสิทุกีเดียดรู้ก็รู้ตัดตีตัวนะเนาะไอ้สิทุกีเลงาเสียยามเนี่ยเสียบ่ แต่ไอ้ไอ้เรื่องที่เดิมมาไอ้ลูกเป่าเท่าไรมาเนาะไอ้ลูกมีแต่แกสิทุกทีทุกคนรู้ตัดตีว่าไอ้เรื่องมาตัดตีว่าเข้ามาไอ้ที่เตยุกเอกเรื่องเชนโลเย่ตั้มแม่ตัวอีบาร์ว่าป่ะเนาะตั้มแม่เชนโลเย่ตั้มแม่น่าอัมโบสอุ้ยอัมมาสิทุกทีอีบาร์ว่าน่าจะว่าตัดตีว่าทุกคนรู้สุชาติรู้ว่าสิสงวนพามาว่าสิสงวนเตยุกว่าไอ้ลูกสุชาติรู้ว่าคนนี้ลูกเชนิมีว่าหู ลุงเอ้ยไอ้บางทีไอ้ลูกคิดดีเนี่ยเนี่ยคนนี้เชื่อนิมิวะเชื่อถ้าพี่แม่ยิ่งมามีอะไรแต่ละมามาไอ้ลูกน่าสงสารหรอเสียสงสารหรอจู่โจ้อะไรลูกเลยก็รู้ว่ามองเท่าไหร่นะเนาะที่ลุงมิวรีเชื่อเลยเชื่อขนาดเราคนนี้กูยังทำไมมาจะมาอะไรฮะล่ะเออถ้าที่แค่ถ้าที่มาคนนี้เชื่อเนี่ยอันนี้ถ้าเตยุกี แต่ยกอีเรตบอกโยลุเมียวแต่ยกอะไรลาบิโรแต่ยังเสียนิรามโฮตัวเจ้าเราเนาะกันตัวเอ็มโรซิโรพิเศษใช่ไหมวะแต่แม่แต่ยกอีเมลูสุเรตัวจำเช่เอลูมิวเช่นโยลุเมียวมาเลยตัวตาตาโบกเช่นไหมสิเออตาโบกเช่นนะโยมาสุโนเอ้าวกว่าหลังจากวันเลยสุโนตาตาไม่ปูใจนะโว้ยเนาะที่ลูมิวเราชนะโยเจเนนาราติฮาปฏิมินเทวตาไม่ใจมั่ว เนาะไอ้ลูกมีอะไรสิ่งใดแล้วเส้นทางอะไรเนาะปลุกให้พี่เจ้าหนูรู้ว่าเขมรู้ปลุกให้เส้นที่เจ้าหนูรู้พี่ดูยารอแต่ยิ่งเชื่อดูยารอช้าไหมโอ้แต่ยิ่งกับเว็บอันตรีเมลูเรียมยัย